मु सत कहू आजा मो कथा जी विश्वास होनी आप निजे एसपी की फोन कर बर्बाद ना से कथा चिंता करना मत भारे डर लड़ी आजा जदि पुलिस पलि आसमें जेल लेकिन चौकी पेशा सार विपद बेले एमती अधर्य हेले विपद आम मुंड पर माड़ बस अच्छा तो भौणी एम सारा पुलिस किसी कहून तो आपड़ा जीवा चाहिए किए अच्छी तार प्रतिभा मो भौणी एक पुलिस की जन रविकांत मर्डर केस रिओपन करुछि किए इंस्पेक्टर सागर चौधरी इंस्पेक्टर सागर चौधरी थाना रे नुआ करी जॉइन करी से साला माते चैलेंज दै छी जा ताको मो जमा छाड़ी भी ने बीच रास्ता रे गोड़ई गोड़ई हाड़ी बे विपद बले में इतनी अधर्य हले वो तो आम मुंड पर चलो नुआ चढ़ईटा उड़ा सीखनी ताको उड़ीबा को दे अरे उड़ी उड़ी जत बले जे हालिया होई जीवो आपे आपे पंजुरे धरा देबो आओ हां मो को मुठा टंगा फिगी दे चुप होई जीवो मोटा अंग टंगा भाई चुप होई जीवो बोले सुनो सेटा से होचे कृष्ण चंद्र चौधरी आ वो इंस्पेक्टर सागर चौधरी इंस्पेक्टर पो सागर चौधरी ता माने विक्रम रे बड़ा भाई अनुमान ता ठीक ही सारे शिखर सापत झील शाम का सेटका भल पाऊँ कथा दे बोध हुए से झील प्रेसर पकईन कर खेल टा जमीब जो घरे साप घरे आपण कथा कि बुझी पारे सार समय आसने सब बुझी पार अरे तोर कौन है तो देह सारा एम रक्त तू कहा मर्डर कर मद दुकान बाकी था बोली छा मो सहित झमाल कला रास्तार मत बदनाम कला रागरे छाटा छटपट ही मर्डर केस तो मु कौन सहायता कर पारी आपण सेमिति कोदि न कले मु समर बंधु आपण को पुओ पली आपण जदि मे विपद रे रक्षा न करबे मते जेल हे जीव अंकल मते फासी हे जीव डाट मो सांग को बंचे न डाट प्लीज ठीक है तमे जन भीतर उठाओ पुलिस कथा चल विक्रम पुलिस जदि पलिस अड़ुआ भितर मुस्कुल पुलिस इंस्पेक्टर जॉइन कर थाना रे से माने मते प्रथम साक्षात करंती मो किंतु आपन को साक्षात करे वासिनी बडे मर्डर आसी मी फॉलो करी एठा को आसी करची से फ्लैट भीतर को पसी आसी काई से मीडिया लोक ते घर भीतर के आसी लाती मो आसी के मैं अविश्वास कर परबिनी मो आपन फ्लैट सर्च करबी फ्लैट सर्च करिया पई एसपी डीएसपी आईजी कार साहस कराई तमे तो मामूली इंस्पेक्टर मो मामूली इंस्पेक्टर रही पारे हेले आईन रो रक्षक किंतु भक्षक नुह सोच वरंटा नि तो सोर तो रे डलो आनी तरे भक्त लोग रु बसे छ
ସହଜ କରିବ ବୋଲି। ଅଲରାଇଟ, ମୋର ତାହେଲେ ଆପଣଙ୍କ ପ୍ରତି ଥିବା ସନ୍ଦେହଟା ଏବେ ଦ୍ୱିଗୁଣିତ ହେଇଗଲା। ମାନେ ରତିକାନ୍ତ ସାମନ୍ତର ମର୍ଡର କେସ୍ ଉପରେ ମୋର ଆପଣଙ୍କ ପ୍ରତି ସନ୍ଦେହ ହେଉଛି। ଓଡ଼ାର ଟାଙ୍ଗ ଇନ୍ସପେକ୍ଟର ହୋଲ୍ ଡ୍ରାଇଭର ଟାଙ୍ଗ, ତମେ ଭୁଲି ଯାଉଛ କୋଉଠି ସାଉନର ଥାଇ ତମେ କଥାବାର୍ତ୍ତା କରୁଛ। ଜାଣିଛେ ଆପଣ ହେଉଛନ୍ତି ଏ ସମାଜର ଆଗ ଧାଡ଼ିର ବ୍ୟକ୍ତି, ଆଉ ଯେଉଁମାନେ କାହିଁକି ଥିଲେ ଏ ଦେଶର ନେତା ମନ୍ତ୍ରୀ ବଡ଼ ବଡ଼ ଅଫିସର ଉଠ ବସ ହୁଅନ୍ତି, କିନ୍ତୁ ସେଭଳି ଅଫିସର ମୁଁ ନୁହଁ। ଆଜି ମୁଁ ଖାଲି ହାତରେ ଫେରି ଯାଉଛି, କିନ୍ତୁ ଆଉ ଦିନ ଆସିବେ ଆପଣଙ୍କୁ ପ୍ରଶ୍ନ ପଚାରିବି, ଆଉ ଆପଣ ଗୋଟି ଗୋଟି କରି ମୋ ପ୍ରଶ୍ନର ଉତ୍ତର ଦେବେ। ତମ ଦେହରେ ବର୍ଦ୍ଧି ନଥିବ ଆଉ ତମ ପାଦ ତଳେ ମାଟି ନଥିବ, ଆଉ ରଞ୍ଜିତ ଚୌହାନ ଚ୍ୟାଲେଞ୍ଜ ଦେଇ ଏ ପର୍ଯ୍ୟନ୍ତ କାହିଁକି ବିତ ନାହାନ୍ତି? ସେଥିପାଇଁ ମୋର ଦୁଃଖ ନାହିଁ, କାରଣ ମାଟି ମାର ସେବା ପାଇଁ ମୁଁ ଏଇ ବର୍ଦ୍ଧି ପିନ୍ଧିଛି, ତା ପାଇଁ ମୋ ଜୀବନ ଚାଲିଯାଏ, ତଥାପି ମୁଁ ପଛାଇ ଯିବିନି। ଆମର ମୁଁ ଚ୍ୟାଲେଞ୍ଜ ଦେଉଛ, ଚ୍ୟାଲେଞ୍ଜ ନଥିଲେ ଜୀବନ ମାନେ କିଛି ନଥାଏ। ଉପରକୁ ଉଠିବା ବେଳେ ପ୍ରତିଟି ଷ୍ଟେପ୍ରେ ଚ୍ୟାଲେଞ୍ଜର ସାମ୍ନା କରିବାକୁ ପଡ଼ିଥାଏ। ଭାବି ନେବେ ଏଇଟା ହେଉଛି ମୋ ଜୀବନ ଗୋଟେ ବଡ଼ ଚ୍ୟାଲେଞ୍ଜ, ଆଉ ଏଇ ଚ୍ୟାଲେଞ୍ଜକୁ ମୋ ଜୀବନର ପ୍ରଥମ ବ୍ରତ ଭାବେ ଗ୍ରହଣ କରିବି। ଦେଖିଲେ ତ ସାରେ ଆପଣ ଆଗରେ ସେ ଟୋକରେ କେତେ କଥା କହିଗଲା, ମୁଁ ସେ କାଠ ପରି ଠିଆ ହେଇଛି, ମନ ହଉଥିଲା ତା କଥା ମୁଁ ବୁଝିବି। ରତିକାନ୍ତ ସାମନ୍ତରେ ମର୍ଡର କେସ୍ ଫାଇଲ୍ ରିଓପନ୍ କରିବା ପୂର୍ବରୁ ତା ଫାଇଲ୍ଟା ମୁଁ ଆଗେ କ୍ଲୋଜ୍ କରିଦେବି। ଆରେ ହଁ, ମୁଁ ତ ଅସଲ କଥା ଭୁଲି ଯାଇଛି, ମୋତେ ଏରୋଡ୍ରମ୍ ଯିବାକୁ ହେବ। ଏରୋଡ୍ରମ୍ କ'ଣ ଭାଇ ଯିବେ ସାର? ଆରେ ମୋ ବେବି ଆଜି ଡକ୍ଟର ପାସ୍ କରିକି ଘରକୁ ଫେରୁଛି। ସତ୍ୟ ନା କ'ଣ? ଫେରୁଛି ନୁହେଁ ଡର, ମୁଁ ଅଲରେଡି ଫେରି ସାରିଛି। ଆପଣଙ୍କୁ ଜଣେଇନି ଏଇଆ ତ ଡର, ଆଇ ଆମ ରିଅଲି ଭେରି ସରି। ହେଲେ ଡର ଆପଣ କ'ଣ ଏଥିରେ ଖୁସି ନାହାନ୍ତି? ଖୁସି ମାନେ ଏକଦମ ଖୁସି। ଆରେ ମା, ଡକ୍ଟର ଜ୍ୱାଇ କାହାକୁ ମିଳିବା, କା ଭାଗ୍ୟରେ ମିଳେ? ଆଚ୍ଛା ମା, ଜ୍ୱାଇ ଏବେ କୋଉଠି? ଅପେକ୍ଷା କରନ୍ତୁ, ମୁଁ ଡାକି ଦଉଛି। ମା ଡାକିଲୁ, ଘର ଭିତରକୁ ଆସ। ଉଠ ବାପା, ଆୟୁଷ୍ମାନ ଭବ। ଆରେ ତମେ ଟିଆଇ ଦେଖୁଛ କ'ଣ? ଭବାନୀପୁର, ଆଉ ମୋ ବାପା ହେଉଛନ୍ତି ସ୍ୱର୍ଗତ ରତିକାନ୍ତ ସାମନ୍ତରାୟ। ରତିକାନ୍ତ ସାମନ୍ତରାୟ କ'ଣ ହେଲା ଡାକ, ଆପଣ ଏମିତି ଚମକି ପଡ଼ିଛି, ଆପଣଙ୍କ ତାଙ୍କୁ ଆଗରୁ ଜାଣିଛନ୍ତି? ମୁଁ ଜଗନ୍ନାଥ, ମୁଁ ଧନ୍ୟବାଦ ଜଣାଉଛି, ତମ ଦୁଇ ଜଣ ଆମର ସ୍ୱପ୍ନକୁ ସାଗର କରିଛ। ଆପଣ କ'ଣ କହୁଛନ୍ତି, ମୁଁ ନିଜେ ବି ବୁଝି ପାରୁନି। ଜାଣିନୁ ମା, ରତିକାନ୍ତ ମୋ ପିଲାଦିନର ସାଙ୍ଗ, ଆମେ ଦୁହେଁ ଶପଥ କରିଥିଲୁ ମୋ ଝିଅ ସହିତ ତା ପୁଅକୁ ବାହାର କରିବା ପାଇଁ, ହେଲେ ମା ତମେ ଦୁଇ ଜଣ ଆମ ସ୍ୱପ୍ନକୁ ସାଗର କରିଛ। କିନ୍ତୁ ଗୋଟିଏ କଥା ମା, ମୋ ସାଙ୍ଗ ମୋତେ ଛାଡ଼ି ଆର ପାରି ଚାଲିଗଲା ରେ। ଡାଡ଼ି ଚାଲିଗଲେ ଯେ ଆମକୁ ନିଶ୍ଚୟ କରି ଚାଲିଗଲେ, ଆଉ ମୋ ବୋଉ ବହୁତ କଷ୍ଟ କରି ଆମକୁ ବଡ଼ କରିଛି, ଆଉ ମୋ ଅପା ଦିନ ରାତି ଏକାଠି କରି ମୋତେ ପାଠ ପଢ଼େଇଛି, ଡାକ୍ତର କରିଛି, ତା ଋଣ ମୁଁ ଜୀବନରେ କେବେ ବି ଶୁଝି ପାରିବିନି। ଥାଉ ବାପା, ପଛ କଥା ମନେ ପକେ, ଆଉ ନିଜକୁ କଷ୍ଟ ଦିଅ ନା। ତମ ପାଇଁ ଆଜିଠାରୁ ସକାଳରେ ସୂର୍ଯ୍ୟ ଉଦୟ ହେବ, ଯେତେ ଟଙ୍କା ଖର୍ଚ୍ଚ ହବ ତମ ଦୁଇ ଜଣ ଆମେ ଗୋଟେ ନର୍ସିଂ ହୋମ୍ ଖୋଲିବି। ଆଚ୍ଛା ମା, ତୁ ଜ୍ୱାଇଁକି ନେଇ ଘର ଭିତରକୁ ଯା। କମନ୍ ବିବି, ରେଷ୍ଟ
करिवो कमा माचरे भजा जाए से कायाटा रणजीत चौहान को भल भाव जना गोटे गुड़ी रे दुईटा शिकार विक्रम आ मझे मु